སྡེ་ཚན་23པ། ལྷའི་སྡུག་བསྔལ་ལི་སྐོར། བཞི་པ་ལྷའི་སྡུག་བསྔལ་ལི་སྐོར། ད་ཤོ་ལོ་ཀ་65པའི་ནང་ང་འཁོར་བའི་སྡུག་བསྔལ་བདུན་བཤད་ཁན་ནི་ནང་ན་བདུན་པའི་ཡན་ལག། ཤོ་ལོ་ཀ་98པ། མཐོ་རིས་ན་ཡང་བདེ་ཆེན་དེ་དག་གི། འཆི་འཕོའི་སྡུག་བསྔལ་ཉིད་ནི་དེ་བས་ཆེ། དེ་ལྟར་བསམས་ན་ཡ་རབས་རྣམས་ཀྱིས་ནི། ཟད་འགྱུར་མཐོ་རིས་སླད་དུ་སྲེད་མི་བགྱི། མཐོ་རིས་ལྷ་ཡུལ་ལི་ནང་ངང་ལྷའི་བུ་མོ་མཛེས་མ་ཀུན་དང་མཉམ་པོ་སྐྱིད་པོ་དང་མཉམ་པོ་དུས་ཡུན་རིང་མོ་ཚུགས་པ་ལུས་ནའང་། དེ་ལྷ་ཀུན་ཤི་ཙ་ན་སྔོན་ནི་སྐྱིད་པའི་སང་མང་ང་སྡུག་བསྔལ་ཆེན་མོ་མཐོང་ང་ཡིན་ནོག། དེ་ཕི་ཡ་དེ་ཀུན་ནི་ཀ་བསམ་པ་བཏང་སྟེ་མི་ཡ་རབས་དང་བསམ་པ་བཏང་ཤེས་ཁན་ཀུན་ནིས་ལྷའི་བདེ་སྐྱིད་ཀུན་ནང་ཟད་ཆ་ཅེས་ཅན་ནི་བདེ་སྐྱིད་ཅིག་ཡིན་ནོག་བསམས་ཏེ་ལྷའི་བདེ་སྐྱིད་ལ་ཆགས་མ་དགོས། ཤོ་ལོ་ཀ་99པ། ལྷ་ཀུན་ཤི་ཙ་ན་གཟུགས་པོའི་སྡུག་བསྔལ་མེད་ནའང་སེམས་སི་སྡུག་བསྔལ་ཆེན་མོ་མཐོང་ཚུལ་ལི་སྐོར། ལུས་ཀྱི་ཁ་དོག་མི་སྡུག་འགྱུར་བ་དང་། སྟན་ལ་མི་དགའ་མེ་ཏོག་ཕྲེང་སྙིང་དང་། གོས་ལ་དྲི་མ་ཆགས་དང་ལུས་ལ་ནི། སྔོན་ཆད་མེད་པའི་རྡུལ་འབྱུང་ཞེས་བགྱི་བ། མཐོ་རིས་འཆི་འཕོ་མགྲོན་གྱི་འཆི་ལྟས་ལྔ། ལྷ་ཡུལ་གནས་པའི་ལྷ་རྣམས་ལ་འབྱུང་སྟེ། ས་སྟེང་མི་རྣམས་འཆི་བར་འགྱུར་བ་དང་། མགྲོན་པར་བྱེད་པའི་འཆི་ལྟས་རྣམས་དང་འདྲ། ལྷ་ཀུན་རྫུས་སྐྱེས་ཡིན་པ་སང་ན་གཟུགས་པོའི་ཀ་སྡུག་བསྔལ་མཐོང་ཅེས་མེད་ནའང་ཤི་ཅེས་སི་དུས་སླེབས་ཁན་པོ་བཞག་སྟེ་སེམས་ལ་སྡུག་བསྔལ་ཆེན་མོ་མཐོང་ང་ཡིན་ནོག། ལྷ་ཀུན་ཤི་ཅེས་སི་དུས་སླེབས་པ་ནང་མཉམ་པོ། དང་པོ་གཟུགས་པོའི་མདོག་སྔོན་ལ་མཛེས་པོ་གསལ་པོ་དྭངས་པོ་ཡོད་ཁན་པོ་ཤི་ཅེས་སི་དུས་སླེབས་པ་ནང་མེད་ཁན་གྱུར་ཏེ་མདོག་ངན་པ་གྱུར་ཅེས་དང་། གཉིས་པ། རང་ང་གདན་ནི་ཀ་འདུག་སྙིང་མི་འདོད་ཅེས་དང་། གསུམ་པ། རང་ང་གཟུགས་པོའི་ཀ་ཡོད་ཁན་ནི་མེན་ཏོག་གི་ཕྲེང་ང་ཀུན་སྔོན་ལ་རྙིང་རྒྱུ་མེད་ཁན་ཀུན་ཤི་ཅེས་སི་དུས་སླེབས་པ་ན་རྙིང་པ་ཆ་ཅེས་དང་། བཞི་པ། སྔོན་ལ་གོས་ལག་ག་དྲི་མ་ཆགས་རྒྱུ་མེད་ཁན་པོ་ཤི་ཅེས་སི་དུས་སླེབས་པ་ན་དྲི་མ་ཆགས་ཅེས་དང་། ལྔ་པ། སྔོན་ལ་གཟུགས་པོའི་ཀ་ཚད་པ་འདུག་ཅེས་མེད་ནའང་ཤི་ཅེས་སི་དུས་སླེབས་པ་ན་ཚད་པ་འདུག་ཅེས། དེ་ཀུན་ལྷ་ཤི་ཀྱི་མ་ལ་ལྷའི་ཤི་ལྟས་ལྔ་ཟེར་ཏེ་ཡོད་དེ་ཡིན་ནོག། མ་ཚད་ལྷ་ཀུན་ནི་ཁ་ན་ངའི་ཤིང་རྟ་སྣ་ཚོགས་སི་ལྡུམ་ར་བདེ་མོ་ཀུན་དང་། ངའི་རྫིང་བུ་དལ་གྱིས་འབབ་ཟེར་ཁན་ནི་རྫིང་བདེ་མོ་ཀུན་དང་། ངའི་མཛའ་བོ་མཛའ་མོ་ཁྲོ་པ་ཀུན་ནང་བེས་ཏེ་ཆ་དགོས། ཨུ་ཧུ་ཧུ། ང་ཅི་མཐོང་སེ་ནོག་ཟེར་རིན་ཅིག་སྡུག་སྐད་བིང་ང་ནོག། ལྷ་ཡུལ་ལི་ལྷ་ཀུན་ལ་ཡོང་ཅེས་ཅན་ནི་འདི་ཤི་ལྟས་ལྔ་པོ་ལྷ་ཀུན་ལ་འབྱུང་ང་ནོག། དཔེར་ན་མི་ཀུན་ཤི་ཙ་ན་ཤི་ཅེས་སི་རྟགས་ལ་གཟུགས་པོ་ཁྲུས་ཏེ་མར་སྐུས་ཏེ་ན་གོ་མ་སྙིང་ངི་ཀ་ཚན་ཏེ་ཡོང་ཅེས་དང་། རྣམ་ཅོག་བཀག་སྟེ་མ་ནེ་མི་ཚོར་ཅེས་དང་། སྣ་ཁུང་ནང་ལོགས་རྡིབ་སྟེ་ཆ་ཅེས་དང་། ཤི་ཁན་ནི་དྲི་མ་ཡོང་ཅེས་ཙོགས་ཀུན་འབྱུང་བ་ཙོགས་ཡིན་ནོག། ཤོ་ལོ་ཀ་101པ། ལྷ་ཀུན་ལ་ཤི་ཙ་ན་སྡུག་བསྔལ་ཆེན་མོ་མཐོང་སྟེ་མ་ཚད་དེ་སྟིང་ན་ངན་སོང་ངི་ནང་སྡུག་བསྔལ་ཆེན་མོ་མྱོང་དགོས་ཚུལ་ལི་སྐོར། ལྷ་ཡི་འཇིག་རྟེན་དག་ན་འཕོས་པ་ལ། གལ་ཏེ་དགེ་བའི་ལྷག་མ་འགའ་མེད་ན། དེ་ན་དབང་མེད་དུད་འགྲོ་ཡི་དྭགས་དང་། དམྱལ་བར་གནས་པ་གང་ཡང་རུང་བར་འགྱུར། ལྷ་ཡུལ་ལི་ནང་ང་ཤི་སྟེ་སྟིང་ན་གལ་ཏེ་མིའི་ནང་ང་སྐྱེ་བ་ལེན་ཅེས་སི་ཕི་ཡ་ཚེ་སྔོན་ནི་དགེ་བའི་ལྷག་མ་ལུས་ཏེ་མེད་ན་དེ་ནི་རང་དབང་མེད་ད་དུད་འགྲོ་དང་ཡི་དྭགས་དང་དམྱལ་བ་ཀུན་ནི་ནང་ང་སྐྱེ་ནོག། ཤོ་ལོ་ཀ་102པ། ལྔ་པ་ལྷ་མ་ཡིན་ནི་སྡུག་བསྔལ་ལི་སྐོར། ད་ཡིན་ནའང་ཤོ་ལོ་ཀ་65པའི་ནང་ན་འཁོར་བའི་སྡུག་བསྔལ་བདུན་བཤད་ཁན་ནི་བདུན་པའི་ཡན་ལག་པོ་ནོག། ལྷ་མིན་དག་ན་རང་བཞིན་གྱིས་ལྷ་ཡི། དཔལ་ལ་སྡང་ཕྱིར་ཡིད་ཀྱི་སྡུག་བསྔལ་ཆེ། དེ་དག་བློ་དང་ལྡན་ཡང་འགྲོ་བ་ཡི། སྒྲིབ་པ་ལྡན་པ་མཐོང་བ་མ་མཆིས་སོ། མཐོ་རིས་ལྷ་དང་ལྷ་མ་ཡིན་མི་གསུམ་མི་ནང་ན་ལྷ་མ་ཡིན་ལ་སྐྱེ་ནའང་ལྷ་མ་ཡིན་རང་བཞིན་ནི་ང་རྒྱལ་ཅན་ཡོད་པ་སང་ལྷའི་བདེ་སྐྱིད་དང་རྒྱུ་ནོར་ཀུན་ལ་ཚིག་གིན་ཅིག་ཕྲག་དོག་སྐྱེན་འདུག་པ་སང་སེམས་སི་ནང་ང་སྡུག་བསྔལ་ཆེན་མོ་ཡོད་དེ་ནོག། དེ་ན་ཙོགས་ལ་ལྷ་མ་ཡིན་ཀུན་ལྷ་དང་མཉམ་པོ་དམག་འཐབ་བཏང་ཡིན་འདུག་པ་སང་། མགོ་དང་རྐང་ལག་ཀུན་བཅད་ཅེས་གཏུབ་ཅེས་སི་སྡུག་བསྔལ་ཡོད་དེ་ཡིན་ནོག། ལྷ་མ་ཡིན་ཀུན་ལ་དགེ་བ་དང་སྡིག་པ་ཕེ་ཅེས་སི་ཤེས་རབ་ཡོད་ནའང་དཔེར་ན་ལྷ་དགེ་བའི་ལས་ལ་བརྟེན་ཏེ་སྐྱེ་ཅེས་དང་། ཡང་ལྷ་མ་ཡིན་དང་ངན་སོང་གསུམ་དང་བྱང་སྒྲ་མི་སྙན་ཀུན་སྡིག་པའི་ལས་ཡང་ན་རྣམ་སྨིན་གྱི་སྒྲིབ་པ་བཞེས་ཏེ་སྐྱེས་ཏེ་ཡིན་པ་སང་། ལྷ་མ་ཡིན་ཀུན་ནི་འགྲོ་བའི་སྒྲིབ་པ་བཞེས་ཏེ་བདེན་པའི་ལམ་པོ་ཤེས་ཐུབ་ཅེས་སི་གོ་སྐབས་མེད་དེ་ནོག། ཡིན་ནའང་ལོ་རྒྱུས་ཤིག་འདུག། ལྷས་བྱིན་གྱིས་དབྱེན་བྱས་པའི་གཏམ་རྒྱུད། སྟོན་པ་མཉན་ཡོད་ལ་བཞུགས་ཡོད་པའི་དུས་ལ་ཡུལ་ལི་ནང་ང་མུ་གེ་ཆེན་མོ་བྱུང་སྟེ་དམྱལ་བ་ཅན་སློང་མོ་མཁན་ཀུན་ལ་ཁར་ཇི་མ་རྙེད་ད་མ་དཀགས་པོ་སོང་། དེ་དུས་ལ་བཅོམ་ལྡན་འདས་ནང་ང་ཟླ་བ་གསུམ་མི་ཕིའ་སྒོམ་མ་བཞུགས་ཏེ་གསོ་སྦྱོང་ངི་དུས་དང་འདོན་ཐང་ཕུལ་ཅེས་སི་དུས་ལ་མ་ནེ་སུའང་ནང་ང་མཇལ་ཆོག་ག་མེད་ཀྱག། དེ་དུས་ལ་ལྷས་བྱིན་ནི་ད་ནི་ང་ཤཱཀྱ་ཐུབ་པའི་འཁོར་དགེ་འདུན་ལ་ཕྲ་མ་བཅུག་སྟེ་ཚང་མ་སྤོ་ཕུད་ཅེས་སི་དུས་སྐབས་བདེ་མོ་རག་བསམས་ཏེ་དགེ་སློང་ཀུན་ལ་ཟེར། དགེ་སློང་ཀུན་གཟིགས་སང་ད། ཤཱཀྱ་ཐུབ་པ་ཅི་བཅོས་ཏེ་ནོག། དགེ་འདུན་པ་ཀུན་ལ་འཚོ་བ་དོན་ཐང་དཀའ་ངལ་ཡོད་པའི་དུས་ཁོ་རང་པི་ཀ་ཁོ་རང་སྒོམ་བཅོ་ཡིན་ཅིག་ནང་ང་བཞུགས་ཏེ་འདུག། དེ་སང་ཉེ་ཞ་དགེ་འདུན་པ་ཀུན་ང་ཡོད་ས་སྐྱོད་དང་ངས་ཉེ་ཞ་འཚོ་བ་དོན་ཐང་དཀའ་ངལ་ཆ་མི་བཅུག་ཟེར་བ། དགེ་སློང་500་ཙམ་ཞིག་དེ་སྤེ་ར་བོ་ཉན་ཏེ་དེ་རུ་འདུས། ལྷས་བྱིན་ནི་ཁྲིམས་ལྔ་སྲུང་དགོས་ཡིན་ཟེར་ཏེ་ཁྱབ་བསྒྲགས་བཅོས། འོ་མ་དང་ཤ་ཚ་མི་ཟ་ཅེས་དང་གོས་ལག་དྲས་ཏེ་བཀྲུམས་ཏེ་མི་གོན་ཅེས་དང་ཡུལ་ལི་ཐ་མ་མི་འདུག་ཅེས་ཀུན་ཡིན་ནོག། གལ་ཏེ་སུ་ཞིག་འདི་ཁྲིམས་ལྔ་ཀུན་སྲུང་ཅེས་སི་འདོད་པ་ཡོད་མཁན་དང་ཤཱཀྱ་ཐུབ་པའི་ཀ་ནེ་སོ་སོ་སྦེས་ཏེ་ཡོང་འདོད་ཡོད་མཁན་དང་ཡང་ཕྱོགས་གཞན་ལ་ཆ་འདོད་མེད་མཁན་ཀུན་ཚུལ་ཤིང་ལེན་ཅིག་ཟེར་བ་དགེ་སློང་500་གང་མས་ཚུལ་ཤིང་ལེན། དགེ་སློང་500་པོ་གང་མ་ལྷས་བྱིན་ནི་ཁྲིད་དེ་ཡང་ཕྱོགས་ཤིག་ག་སོང་སྟེ་ཁོ་རང་ངི་སློབ་མ་དྲག་ཤོས་ཀོ་ཀ་ལི་ཀ་དང་ཁ་ན་ད་དྲ་བྱ་དང་ཀ་ཏ་མོར་ཀ་དང་རྒྱལ་དང་རྒྱ་མཚོ་སྦྱིན་ཀུན་གྲལ་གཡས་གཡོན་ལ་བོར་ཏེ་ཁོ་རང་མགོའི་ཀ་འདུག་སྟེ་སྟོན་པ་བཅོས་ཏེ་ད་དེ་རིང་ང་དགེ་འདུན་པ་ཚང་མ་སྤོ་ཕུད་ད་ཉན་ཏེ་ཡོད་ཧེ་བསམ་མིན་ཁྲི་ཀ་འདུག། དེ་དུས་ལ་དགེ་སློང་ཀུན་ལ་སྒོམ་བཅོ་ཅེས་སང་མེད། མདོ་གསུང་མཁན་ནང་མེད། ཁ་འདོན་བཅོ་མཁན་ནང་མེད། མདོ་སྡེ་དང་འདུལ་བ་དང་མངོན་པ་ཀུན་ལ་བསམ་བློ་བཏང་མཁན་ནང་མེད་པ་སང་དགེ་བའི་ཆོས་ཚང་མ་མེད་མཁན་གྱུར་ཏེ་བར་ཆད་ཆེན་མོ་སོང་། དེ་ཙ་ན་དགེ་སློང་ཀུན་ནི་སངས་རྒྱས་ལ་འདི་བོ་ཉེ་རང་ཅི་ཕྱག་ལས་ཤིག་མཛད་དེ་དགེ་འདུན་ཀུན་ཉེ་རང་ནང་སྦེས་ཏེ་ཡིན་ནོག་ཞུས་ཏེ་བཀའ་འདྲི་ཞུས་པ་སང་སངས་རྒྱས་སི་གསུངས། དགེ་སློང་ཀུན། སྔོན་མ་ང་རང་སྐྱེ་བ་སྔོན་མ་ཀུན་ལ་མེད་ཁ་མེད་མྱོང་དགོས་ཤེས་སི་ལས་པོ་བསགས་ཏེ་ཡོད་པ་སང་ན་ང་རང་བསགས་མཁན་ནི་ལས་པོ་ང་རང་མ་ནེ་གཞན་མ་སུ་ཞིག་གིས་མྱོང་ངིན་མོལ་ཏེ་འདི་ཟུག་གསུངས། སྔོན་མའི་དུས་ཤིག་ན་ཡུལ་ཝཱ་ར་ཎ་སིའི་རྒྱལ་པོ་ཚངས་སྦྱིན་ཟེར་མཁན་ཞིག་རྒྱལ་པོ་བཅོ་ཡིན་ཡོད་པའི་དུས་ལ་དེ་ཡུལ་པའི་ནང་ང་དྲང་སྲོང་བཞུགས་སའི་གནས་ཤིག་ག་དྲང་སྲོང་མངོན་ཤེས་ལྔ་ཅན་ཞིག་གི་ཀ་ན་འཁོར་500་ཆོས་ཞུ་ཡིན་ཡོད་མཁན་ནོག། ཞག་ཅིག་དུས་ཤིག་ན་རྒྱ་གར་ལྷོ་ཕྱོགས་ན་རིག་པའི་གནས་18་ལ་མཁས་པ་ཡོད་མཁན་ནི་བྲམ་ཟེ་ཞིག་འཁོར་500་དང་མཉམ་པོ་དེ་རུ་ཡོངས་ཏེ་འཁོར་ཀུན་ལ་གསང་སྔགས་བསླབ་ཡིན་འདུག། དེ་བྲམ་ཟེ་བོ་མཐོང་ང་ནང་དྲང་སྲོང་ངི་འཁོར་ཀུན་བྲམ་ཟེ་མདུན་ལ་ཡོངས་ཏེ་ཡོན་ཏན་རེ་སློབ་བང་ཞུས་པ། བྲམ་ཟེས་ང་གཞན་མའི་སློབ་མ་བསླབ་པ་མེད་ཟེར་ཏེ་མ་བསླབས་པ་སང་དེ་དྲང་སྲོང་ངི་འཁོར་ཀུན་ནིས་དྲང་སྲོང་ཕངས་ཏེ་འཁོར་500་པོ་གང་མ་བྲམ་ཟེ་མདུན་ལ་ཡོངས་ཏེ་བྲམ་ཟེ་སློབ་མ་བཅོས་པ། བྲམ་ཟེ་སང་དེ་ཀུན་ནི་དད་རྫས་ཀུན་ལེན་ཏེ་ཡོན་ཏན་བསླབས་ཏེ་ཁོ་རང་ངི་སློབ་མ་བཅོས་ཏེ་བོར་མཁན་ནོག། དེ་དུས་སི་བྲམ་ཟེ་བོ་ང་རང་ཡིན་པིན། དེ་དུས་ལ་དྲང་སྲོང་ངི་འཁོར་ཚང་མ་སོ་སོ་ཆ་བཅུག་མཁན་ནི་ལས་སི་རྣམ་སྨིན་ནི་བཞེས་ཏེ་ལོ་འབུམ་ཕྲག་མང་པོ་དམྱལ་བའི་ནང་ང་སྡུག་བསྔལ་མྱོང་སྟེ་དེ་སྟིང་ན་ཀ་རུ་སྐྱེ་ནང་འཁོར་སློབ་མ་ཀུན་དང་འབེན་འདུག་སྟེ་ཡིན་ནོག། དག་སང་དེ་རྣམ་སྨིན་ནི་བཞེས་ཏེ་བདུད་ལྷས་བྱིན་ནི་འཁོར་ཀུན་ང་ནང་ཕེས་ཏེ་ཡིན་ནོག་མོལ་ཏེ་སངས་རྒྱས་སིས་གསུངས། ཤོ་ལོ་ཀ་103་པ། འཁོར་བའི་ནང་ང་སྐྱེ་ཅེས་པོ་སྡུག་བསྔལ་ཚང་མའི་འབྱུང་ཁུངས་ཡིན་ཚུལ་ལི་སྐོར། ད་འདི་ཀ་ན་མཇུག་ཚུགས་པ་ཚར་ཚར་ཚུགས་པ་འཁོར་བའི་ནང་ན་ཐར་ཅེས་སི་ཐབས་ཆོས་ཀུན་ཉམས་ལེན་ཅོ་ཚུལ་ལི་སྐོར་གསུངས་ཏེ་ནོག། འཁོར་བ་དེ་འདྲ་ལགས་པ་ལྷ་མི་དང་། དམྱལ་བ་ཡི་དྭགས་དུད་འགྲོ་རྣམས་དག་ཏུ། སྐྱེ་བ་བཟང་པོ་མ་ལགས་སྐྱེ་བ་ནི། གནོད་པ་དུ་མས་གནོད་གྱུར་ལགས་མཁྱེན་མཛོད། འཁོར་བ་ཟེར་མཁན་པོ་འོ་དེ་ཟུག་ཅིག་ཡིན་པ་སང་ན་ལྷ་དང་ལྷ་མ་ཡིན་དང་མི་དང་དམྱལ་བ་དང་ཡི་དྭགས་དང་དུད་འགྲོ་ཀུན་ནི་ནང་ང་སྐྱེ་ཅེས་པོ་སྐྱེ་བ་བཟང་པོ་ཞིག་མ་ནོག། དེ་སྐྱེ་བ་པོ་སྡུག་བསྔལ་ཚང་མའི་སྣོད་ཙོགས་ཤིག་ཡིན་ནོག། དེ་བོ་རྒྱལ་པོ་ཉེ་རང་ངས་མཁྱེན་ན་མཛད་དགོས། འགྲོ་བ་རིགས་དྲུག་གི་ནང་ན་མིའི་སྡུག་བསྔལ་ནི་ཤོ་ལོ་ཀ་65་པའི་ནང་ང་བཤད་ཚར་ཏེ་ནོག། ཤོ་ལོ་ཀ་104་པ། ཆོས་སྒྲུབ་ཅེས་ལ་བརྩོན་འགྲུས་ཤུགས་ཅན་དགོས་ཚུལ་ལི་སྐོར། སྒོའམ་སྒོས་ལ་གློ་བུར་མེ་ཤོར་ན། དེ་དག་བཟློག་ཕྱིར་བགྱི་བ་བཏང་ནས་ཀྱང་། ཡང་སྲིད་མེད་པར་བགྱི་སླད་འབད་འཚལ་ཏེ། དེ་བས་ཆེས་མཆོག་དགོས་པ་གཞན་མ་མཆིས། གལ་ཏེ་སུ་ཞིག་གི་སྒོ་ཡང་ན་གོས་ལག་ག་ཧོན་མེད་ལ་མེ་ཞིག་འབར་ན། རང་ངི་སྲོག་མེད་མཁན་འགྱུར་ཅེས་སི་འཇིགས་པ་ཡོད་པ་སང་། དེ་མེ་བོ་སད་ཅེས་སི་ཕིའ་བརྩོན་འགྲུས་དང་མཉམ་པོ། མགྱོགས་པ་མགྱོགས་པ་མེ་སད་ད་ནོག། ཨིན་ནའང་འཁོར་བའི་སྡུག་བསྔལ་ཤེས་ཐུབ་མཁན་ནི་མཁས་པ་ཀུན་ནིས་དེ་མེ་སད་ཅེས་སི་ལས་པོའང་བོར་ཏེ་ན་འཁོར་བའི་ནང་ང་ཡང་སྐྱེ་བ་མི་ལེན་ཅེས་སི་ཐབས་ལ་འབད་བརྩོན་ཅོ་འ་ནོག། ཅིའ་ཟེར་ན་འཁོར་བའི་ནང་ང་ཡང་མི་སྐྱེ་ཅེས་སི་ལམ་པོ་ཐོབ་ན་དེ་སང་ལྷག་པ་ཞིག་ཅི་དགོས་ཨིན། དོན་དག་པོ་ལུས་དང་སྲོག་ག་མ་ལྟ་བརྩོན་འགྲུས་ཅོས་ཏེ་ཆོས་སྒྲུབ་དགོས་མོལ་མཁན་ནི་དོན་དག་ཅིག་ཨིན་ནོག།